ສະບາຍດີ ແລະ ສະຫວັດດີພີ່ໆນ້ອງໆ FC ທຸກໆທ່ານ. ວັນນີ້ເນາະ ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ເປັນຈັ່ງໃດແດ່ເນາະພີ່ນ້ອງ ຊ່ວງນີ້ເນາະ ບໍ່ວ່າຈະເປັນຢູ່ທາງເມືອງລາວ ແລະກະເມືອງໄທ ວ່າຊ່ວງນີ້ເປັນອັນໃດແດ່ທຸກຄົນ ໂດຍສະເພາະແມ່ນເລື່ອງອາກາດ ເລື່ອງຟ້າເລື່ອງຝົນນີ້ ວ່າຢູ່ທາງຝັ່ງໄທຝົນຕົກບໍ່ຊ່ວງນີ້ເນາະ. ແຕ່ສຳລັບຢູ່ທາງບ້ານບ່າວລຸຍ ຊ່ວງນີ້ຮູ້ສຶກວ່າຝົນຕົກທຸກມື້ທຸກຄົນ ກຳລັງຈະເຂົ້າສູ່ລະດູການເຮັດໄຮ່ໄຖນາແລ້ວທຸກຄົນ. ກະບ່າວລຸຍກະເລີ່ມຈະຕົກກ້າແລ້ວເນາະ ແຕ່ວ່າອາທິດຊິມານີ້ກະເລີ່ມຈະມີການຄາດໄຖ ຫຼືວ່າມີການໄຖນາແລ້ວເນາະ. ບໍ່ວ່າຢູ່ທາງບ້ານພີ່ນ້ອງ ໂດຍສະເພາະຢູ່ທາງຝັ່ງລາວເຮົາ ຫຼືວ່າຢູ່ທາງຝັ່ງໄທ ປັດຈຸບັນນີ້ໄຖນາແລ້ວບໍ່ ຫຼືວ່າກະກຽມອີ່ຫຍັງແດ່ເນາະ ເປັນຈັ່ງໃດກະສາມາດຄອມເມັນໃຫ້ບ່າວລຸຍຮັບຮູ້ນຳໄດ້ເດີເນາະ. ສຳລັບເລື່ອງລາວໃນມື້ນີ້ເນາະ ບ່າວລຸຍມີເລື່ອງລາວຂອງຄົນໄທທີ່ເພິ່ນໄດ້ພູດ ຫຼືວ່າໄດ້ເວົ້າເຖິງຄົນທີ່ມັກເວົ້າໃຫ້ກັບປະເທດໄທເນາະ ໂດຍສະເພາະມີຄົນລາວບາງຄົນເນາະ ທີ່ມັກເວົ້າແຊະເບາະ ຫຼືວ່າເວົ້າແນວບໍ່ດີໃສ່ປະເທດໄທທຸກຄົນ ແລ້ວກະໄດ້ເປັນຂ່າວເປັນກະແສມາໃນຊ່ວງໜຶ່ງ. ບ່າວລຸຍເອງກະໄດ້ຕິດຕາມມາຢູ່ເນາະເລື່ອງລາວນີ້. ດຽວເຮົາຈະໄປຮັບຟັງເບິ່ງວ່າຄົນໄທເພິ່ນຈະມາເວົ້າ ຫຼືວ່າພູດເຖິງຄົນລາວບາງຄົນທີ່ເວົ້າແນວບໍ່ດີໃສ່ປະເທດໄທເນາະທຸກຄົນ. ບ່າວລຸຍກໍຍັງບໍ່ຮູ້ຄືກັນວ່າຄົນໄທທ່ານນີ້ເພິ່ນຈະເວົ້າໄປໃນເລື່ອງອັນໃດແດ່ເນາະ. ທີ່ບ່າວລຸຍໄດ້ນຳເອົາເລື່ອງລາວນີ້ມານຳສະເໜີ ມາແຊຕໍ່ໃຫ້ພໍ່ແມ່ພີ່ນ້ອງ ກໍບໍ່ໄດ້ໝາຍຄວາມວ່າຈະມາຮື້ຟື້ນແນວທີ່ມັນບໍ່ດີອີ່ຫຍັງຂຶ້ນມາເດີທຸກຄົນ. ອັນນີ້ເຮົາຟັງທີ່ເປັນມຸມມອງຂອງຄົນໄທ ແລະ ເປັນຄວາມຄິດຂອງຄົນໄທຄົນຄົນໜຶ່ງທຸກຄົນ ທີ່ມີຕໍ່ຄົນທີ່ມີອະຄະຕິ ຫຼືວ່າຄົນທີ່ເວົ້າບໍ່ດີກັບປະເທດໄທເທົ່ານັ້ນເນາະ. ເຮົາບໍ່ໄດ້ເໝົາລວມແບບວ່າເປັນປະເທດອີ່ຫຍັງເນາະທຸກຄົນ. ອັນນີ້ເປັນມຸມມອງ ແລະ ເປັນຄວາມຄິດເຫັນສ່ວນຕົວຂອງເພິ່ນເນາະ. ດຽວເຮົາຈະໄປຮັບຟັງເບິ່ງວ່າເລື່ອງລາວນີ້ຈະເປັນອັນໃດເນາະ. ຜູ້ໃດໄດ້ຍິນນະ ຄວາມນີ້ນະ ມັນກໍຄິດຄືກັນໝົດລະນະ. ຄົນທີ່ມີຄວາມຮູ້ເຕີບໜຶ່ງ ກໍບໍ່ເຕີບດອກ ຄົນໄທທຳມະດານີ້ຄິດນຳກັນໄດ້ເບິດ. ກໍຈະມີຄົນລາວພຽງບາງສ່ວນນະ ຄົນລາວບາງສ່ວນກໍຊິເອີອໍໄປນຳເຂົາ ເພາະວ່າບໍ່ຮູ້ຫຍັງ ບໍ່ຮູ້ເອົາຫຍັງມາປຽບທຽບ. ພາກອີສານມີຄົນຫຼາຍປານໃດ? ລາວເປັນປະເທດ ພາກອີສານນີ້ເປັນພາກໜຶ່ງຂອງປະເທດໄທຊື່ໆ ຈັ່ງຊີ້. ຫັ່ງບໍ່ໄດ້ເບິ່ງວ່າມວນເດ້ ມວນຂອງປະເທດ ມວນຂອງອີສານນີ້ນະ ມວນຂອງອີສານນີ້ ຄົນອີສານຢູ່ກັນຢ່າງໜາແໜ້ນນະ ໜາແໜ້ນ ແໜ້ນອຽດ. ຄັນທຽບໃສ່ປະເທດລາວແລ້ວ ປະເທດລາວຄົນ 7 ລ້ານ ກໍຊິເຫຼືອຢູ່ຈັກ 5 ລ້ານກວ່ານີ້ລະ ຢູ່ໃນຫັ້ນ. ຢູ່ກະຈັດກະຈາຍໄປທົ່ວນະ ຈາກເໜືອຈົດໃຕ້ ຈັກໄປເປັນແຫຼ່ງຜູ້ໃດແດ່. ຢູ່ທາງບົນກໍເປັນແຫຼ່ງຂອງຈີນນະ ຢູ່ມາເຖິງວຽງຈັນໝູ່ນີ້ກໍຄືກັນ ກໍເປັນແຫຼ່ງເປັນລູກນ້ອງຂອງຄົນຈີນ ລ່າງລົງໄປກໍໄປເປັນລູກນ້ອງຂອງແກວນະ. ບໍ່ມີທຸລະກິດທຸລະກຳເປັນເລື່ອງເປັນລາວອີ່ຫຍັງທັງສິ້ນ. ຄົນກໍພອຍແຕ່ຊິລາອອກໜີໄປທຳງານ ມາທຳງານໃສ? ມາທຳງານປະເທດໄທ. ມວນຄົນທີ່ເຂົາຮູ້ເລື່ອງ ເຂົາບໍ່ໄດ້ສົນໃຈດອກ ວ່າລັດຖະບານກັບຄອມມິວນິດເຈົ້າຊິກ່ອມຫູເຂົາວ່າຈັ່ງໃດນະ. ເຈົ້າຊິໄປໂອ້ລົມ ເຈົ້າຊິໄປໂອ້ລົມເຂົາຢູ່ຈັ່ງໃດແດ່ກໍແລ້ວແຕ່ ເຈົ້າຊິເວົ້າໄປລາຍວັນ ເຈົ້າຊິໃຊ້ບັກຫອຍໂຄ່ງບັກອະໂຫຼຢູ່ໃນພື້ນທີ່ຂອງປະເທດລາວ ວ່າໄປຈັ່ງໃດ ວ່າລາວແຂງແກ່ງໝັ້ນຄົງມີຄວາມຫວັງ ປະເທດເຮົາຈະເລີນມາກ ຄົນຈີນເຂົ້າມາລົງທຶນເຮົານີ້ຈະເລີນລຸດໜ້າຢ່າງລວດເລັວ ວ່າໄປເລື້ອຍ. ແຕ່ວ່າຄົນທີ່ເຂົາໃຊ້ຊີວິດປະຈຳວັນນີ້ ມັນກະເຫັນຢູ່ແລ້ວ ມັນສວນທາງກັນກັບຄຳລັດຖະບານໂອ້ລົມນະ. ບອກວ່າຊິໃຫ້ຫຍັງ ບອກວ່າຊິແກ້ເງິນເຟີ້ ເອົາ ຊິເຮັດໃຫ້ຢູ່ດີກິນດີ ຊິຫາເງິນໄປໃຊ້ໜີ້ ຊິຂຶ້ນເງິນເດືອນຄົນລາວນະ. ໃນສະພາກະສອຍກັນແຕ່ລະມື້ນີ້ກະແມ່ນປ່ອຍໃຫ້ເຂົາສອຍເຮັດຫຍັງ ໃນຂະນະທີ່ເຈົ້າຂອງບໍ່ເຄີຍແກ້ໄຂໄດ້ນະ. ຜູ້ລາງຄົນຂຶ້ນມາກໍ ທ່ານປະທານ ເງິນເດືອນລັດຖະກອນນະ ບໍ່ຕິດໜີ້ໄດ້ບໍ່ 3 ເດືອນ? ໃຫ້ເຂົາກິນເຂົາໃຊ້ ມັນໜ້ອຍຢູ່ແລ້ວເງິນເດືອນ ທຳໄມຈະຕ້ອງມາຕິດໜີ້ເຂົາອີກ? ຊິໃຫ້ເຂົາໄປຢືມໃສມາໃຊ້ ເຂົາມາທຳງານນີ້ນະ. ນີ້ກໍຜູ້ໜຶ່ງວ່າໄປ ສສ ຜູ້ໜຶ່ງກໍວ່າໄປ ເງິນເດືອນເຮົານີ້ມັນໜ້ອຍ ແສນຊິໜ້ອຍ ຄ່ານ້ຳມັນຂັບມາທຳງານນີ້ ມັນກໍບໍ່ພໍຊິໃຊ້ແລ້ວ. ເງິນເດືອນນີ້ບໍ່ພໍເຕີມນ້ຳມັນມາໃຊ້ ມາທຳງານ. ເວົ້າກັນຢູ່ໃນສະພາຊັດເຈນນະ. ນີ້ຄືລາຍໄດ້ ແລ້ວເຂົາອົດລົນທົນຢູ່ຈັ່ງໃດນະ? ຊີວິດເຂົາ ເຂົາອົດລົນທົນຢູ່ຈັ່ງໃດນະ? ນັບມື້ ນັບມື້ຊິລົ້ມລົງເລື້ອຍໆ ເລື້ອຍໆ ເລື້ອຍໆ ນັບມື້ຊິໜີງານໜີການ ການຂູດລີດໄຖກໍຕ້ອງຫຼາຍຂຶ້ນ. ເຈົ້າໜ້າທີ່ຜູ້ມີອຳນາດ ຫຼືຜູ້ມີບາລະມີ ບາລະມີນ້ອຍ ບາລະມີໃຫຍ່ກໍຊ່າງນະ ຂໍໃຫ້ມີບາລະມີເລັກໆ ສ່ຳໃດກໍແລ້ວແຕ່ ຊິໄປໄຖໄທບ້ານເຈົ້າຂອງເອງ ຊິໄປໄຖນັກທ່ອງທ່ຽວ ກໍຕ້ອງໄຖໄປ ເພາະວ່າລາຍໄດ້ມັນໜ້ອຍ ລາຍໄດ້ມັນບໍ່ມີ ຂອງຫຼອນບໍ່ມີລາຍໄດ້ນະ. ໄຖງ່າຍທີ່ສຸດຄືໄຖນັກທ່ອງທ່ຽວໄທນະ ອັນດັບແລກ. ແຕ່ວ່າໄຖໄທບ້ານນັ້ນມັນເປັນປະຈຳຢູ່ແລ້ວ ໄຖໄທບ້ານເປັນປະຈຳ ໄປໄຖເອົາ ໄປວ່າເອົາ ໄປແລ້ວໄປອີກ ໃຫ້ເຂົາດ່າ ໃຫ້ເຂົາຖຽງ ຢ່າງບໍ່ມີໜ້າມີຕາ. ກໍຄົນມັນບໍ່ມີສັກສີຢູ່ຕາໃດແລ້ວນະ ມີປືນກະບອກດຽວ ໄປກັນສາມຄົນສີ່ຄົນ ນັ້ນລະ ມີປືນກະບອກດຽວນັ້ນລະ. ໄປແລ້ວກໍໄປໄຖເຂົາ ໃຫ້ເຂົາກ້າດ່າກ້າຖຽງນະ ບໍ່ວ່າໄດ້ໄປຊ່ອຍເຫຼືອອີ່ຫຍັງເດ້ນະ ແອກ ຈັກມັນຈັກຊັ້ນ ແລ້ວຍັງຊິມາຄຸຍໂວ ອອກມາຮອດນອກປະເທດ ມາຮອດປະເທດໄທ ບໍ່ເບິ່ງຖານະປະເທດໄທ ວ່າຖານະປະເທດໄທຢູ່ກັບລາວນີ້ ຖານະເຂົາມີຫຍັງ ເຂົາເປັນຜູ້ຊ່ວຍເຫຼືອ ເຂົາທຳມາຫາກິນ ຄົນງານບ້ານຕົວເອງມາທຳງານບ້ານເຂົາ ບໍ່ວ່າເປັນລັດຖະກອນ ບໍ່ວ່າເປັນຫຍັງ ລາອອກໜີອອກ ເຈົ້າບໍ່ມື່ນຫູມື່ນຕາເບິ່ງແດ່ບໍ່? ຂ່າວໆທີ່ເຂົາອອກຈາກປະເທດແລ້ວ ເຂົາກໍນຳສະເໜີວ່າ ໂອ້ ຫາຍໃຈໄດ້ອອກແລ້ວ ມາຢູ່ປະເທດໄທ ເປັນລັດຖະກອນ ເພິ່ນຈ້າງອາສານະ 6 ປີ 7 ປີ ບໍ່ກຸ້ມຢູ່ກຸ້ມກິນ ເຂົາໜີກັບມາ ເຂົາກໍຟື້ນ ເງີຍໜ້າອ້າປາກໄດ້ ມີສຽງໄອສຽງຈາມ ເປັນຜູ້ເປັນຄົນຂຶ້ນມາ ຍ້ອນວ່າເຂົາມາທຳງານປະເທດໄທນະ. ອັນຄັນຜູ້ບໍ່ເປັນກ້າວນີ້ກໍບໍ່ຕ້ອງໄປຫົວຊາມັນດອກນະ. ເອົາ ເບິ່ງຫົນທາງປະເທດລາວໄປລຳພັງຊຳພັງ ການພັດທະນາບໍ່ພັດທະນາ ນີ້ລະ ປະທານາທິບໍດີທຣຳບອກມື້ວານນີ້ນະ ຢ່າຂີ່ແຕ່ເຮືອບິນຫຼາຍ ໄປຂີ່ລົດຍົນເບິ່ງຖະໜົນບ້ານເຈົ້າຂອງດູ. ເງິນທີ່ອາເມລິກາສົ່ງໄປໃຫ້ນັ້ນນະ ຢ່າເອົາໄປໃສ່ພົກໃສ່ຫໍ່ເຈົ້າຂອງ ເອົາໄປສ້ອມແປງທາງ ເຂົ້າໃຈບໍ່? ປະທານປະເທດລາວ ປະທານາທິບໍດີທຣຳໃຫ້ໂອວາດລາວມື້ວານນີ້ ຕື່ນຍຸບຈັ່ງໃດບຸ ນອນຫຼັບບໍ່ບຸ ມື້ຄືນນີ້. ນີ້ກໍເບິ່ງຖະໜົນໝາຍເລກ 3 ປະເທດໄທນະ ຄົນລາວນັ້ນລະ ເຂົາມາເຮັດໃຫ້ເບິ່ງ. ນີ້ຄືຄວາມສະດວກສະບາຍ ຄວາມຈະເລີນຮຸ່ງເຮືອງຂອງປະເທດໄທ. ໃນເມື່ອວ່າອ້າງປະເທດລາວແລ້ວ ມັນກໍສຸດຍອດເລີຍ ສະຫວັນກັບນະລົກ ສະຫວັນກັບນະລົກ ມັນທຽບກັນບໍ່ຕິດດອກນະ ມັນໄກກັນຫຼາຍ. ມັນຫຼຽວຕາເບິ່ງແດ່ບຸ ເບິ່ງນະ ບ້ານເພິ່ນ ສັງເກດເບິ່ງນະ ບ້ານເພິ່ນໄຫງ່ກຸບ. ນີ້ຄືໜ້າແລ້ງ ໜ້າຝົນມາກໍລົດຕິດຕົມ ລົດຕິດ ຄົນຍູ້ກັນລົງມາເສງ ເອົາ ເທິງເນັ້ນນ້ອຍໄປຍູ້ຊ່ອຍກັນ ເອົາລົງໄປ ລົດລາວຫຼືລົດຈີນກໍບໍ່ຮູ້ລະ ຈັ່ງລົດບັສຫຼືລົດບັນທຸກນະ ມາຍູ້ແຂ່ງກັນ. ປານນັ້ນຈາຊິຍົກທັບມາລົບເອົາອີສານ. ຄົນອີສານມີ 21 ລ້ານ ເຂົາຢູ່ສູ່ມຸມສູ່ແກນະ ມີໂດຣນ ມີການສອດສ່ອງທຸກຕາລາງເມັດ ມີຄົນຈອບຄົນສ່ອງຄົນເຫັນຢູ່ຕະຫຼອດເວລາ ບໍ່ວ່າຊິດາວທຽມ ບໍ່ວ່ານະ ບໍ່ວ່າປະຊາຊົນຂອງເຂົາເອງ ນະ ມັນບໍ່ໄດ້ຕົກລົກລ້າງວ່າງເປົ່າຄືປະເທດລາວເດ້ເວີຍນະ. ເວົ້ານ້ຳໆໄປມື້ໆໜຶ່ງ ພໍໃຫ້ຫົວໜ້າເພິ່ນ ຜູ້ນຳເພິ່ນໄດ້ຊື່ນຊົມ ຊື່ນຊົມຄວາມຍິນດີ ຄວາມພັກດີ ວ່າເຈົ້າຂອງນີ້ພັກດີພາກລັດ ຊົມເຊີຍພາກລັດ. ຄັນເວົ້າຈັ່ງຊັ້ນເປັນການຊົມເຊີຍພາກລັດ ວ່າລາວແຂງແກຮ່ງ ຄຸຍວ່າ ໂອ້ ເຮົາໄປຍຶດອີສານໄດ້ສະບາຍພຸ້ນ. ເອົາເວົ້າຈໍ້ໆ ສັ້ນໆ ສ່ຳນັ້ນລະ. ແຕ່ວ່າໃຫ້ຄົນອີສານເວົ້າຄືເຮົານີ້ນະ ຄືພໍ່ໃຫຍ່ປອງເວົ້ານີ້ ເອົາ ໃຫ້ວ່າລາວວ່າຊິມາຍຶດພາກອີສານຊະ. ເຮົາວ່າ ອັນນັ້ນຄວາມເວົ້າພວກເຈົ້າ. ຄັນຄວາມເວົ້າເຮົານີ້ ເຮົາວ່າບໍ່ໃຫ້ມາຍຶດຍາກດອກ ໃຫ້ຄົນລາວ 7 ລ້ານຄົນ ຫຼືອາດຊິເອົາຈົ່ງໄວ້ຈັກ 500,000 ຊະ ຄົນລວຍ ຄົນລວຍ ຍົກໃຫ້ໄດ້ປະມານ 500,000 ຢູ່ໄປ ຢູ່ປະເທດເຈົ້າໄປ. ຄົນທຸກຄົນຍາກນີ້ ອີສານຊິຮັບລ້ຽງເອງນະ. ຄ່າແຮງ 300 ຄ່າແຮງບ້ານເຈົ້າມັນ 100 ກວ່າບາດເດ້. ຄ່າແຮງອີສານໃຫ້ 300 ເອົາມາທຳສະອາດ ເອົາບ້າງ ເອົາໄປປູກປ່າບ້າງ ເອົາໄປເຮັດໄຮ່ເຮັດນາຊ່ອຍເຂົາ ເອົາມາໃຊ້ແຮງງານຫັ້ນນະ ນະ. ມາເລີຍ ນັ້ນລະ. ເຈົ້າຢ່າເອີ້ນວ່າມາຍຶດເຖາະນະ ເອົາມາເລີຍ ເອົາປະຊາຊົນນະມາເລີຍ. ທະຫານເອົາມາເປັນ ລປພ ທະຫານນະ ນະ. ທະຫານນ້ອຍເງິນເດືອນ 1,000 ກວ່າບາດ ເຖິງນາຍພົນ 7,000 6,000 7,000 ບາດນະ. ຢ່າມາຫານັ່ງຂີ່ເຮືອບິນຈຸ້ຍ ເງິນເດືອນ 6-7,000 ນະ ນະ. ຕ້ອງມາເປັນຍາມ ຕ້ອງມາເປັນຍາມ ມາເປັນ ລປພ ຢູ່ໃນປະເທດໄທ ທະຫານນະ. ຕຳຫຼວດກອງຫຼວງກອງຫຼອນໝູ່ນີ້ ສູແປພັກມາເລີຍ ມາຢູ່ປະເທດໄທ ບໍ່ຕ້ອງໄປຫາເຈັບຕົງ ບໍ່ຕ້ອງໄປຫາຄູ່ຕະຄອກຜູ້ໃດດອກ. ມາປະເທດໄທມີລາຍໄດ້ຢູ່ແລ້ວ ຢ່າງໜ້ອຍມື້ລະ 300 ມື້ລະ 300 ຊິຈ້າງດອກນະ ເບິດປະເທດບໍ່ອັ້ນນະ. ເດັກນ້ອຍກໍມາເຂົ້າໂຮງຮຽນປະເທດໄທ ເຂົາວ່າງຫຼາຍຊຸມື້ນີ້. ໂຮງຮຽນປະເທດໄທທີ່ເຂົາປິດໂຕໄປນີ້ ມີເປັນຮ້ອຍໆແຫ່ງແລ້ວນະ ພາກອີສານນີ້ ເຂົາປິດເພາະວ່າມັນບໍ່ມີນັກຮຽນໄປຮຽນ. ແຕ່ວ່າໂຮງຮຽນປະເທດລາວ ນັກຮຽນໄປຮຽນ ແຕ່ວ່າບໍ່ມີໂຮງຮຽນໃຫ້ເຂົາຮຽນນະ. ເດັກນ້ອຍນັກຮຽນເຕັມໄປເບິດນະ ແຕ່ວ່າບໍ່ມີໂຮງຮຽນ. ຄັນສ່ຳນັ້ນເຂົາເອີ້ນວ່າຄອກໄກ່ຄອກງົວນະ. ຄັນຢູ່ປະເທດໄທ ໂຮງຮຽນເດັກນ້ອຍ ໂຮງຮຽນປະຖົມ ໂຮງຮຽນຕາມບ້ານນອກ ເຂົາເອີ້ນວ່າຄອກໄກ່ ຄອກແພະ ຄອກແບ້ ຄອກງົວ ຈັ່ງຄ່ອຍຊິແມ່ນ. ລາງໝ່ອງດີກວ່ານັ້ນ ຄັນງົວຟາມເຂົາ ຄັນງົວເຂົາມີລາຄາໂຕລະໝື່ນລະແສນ ເຂົາຮອດມີມຸ້ງໃຫ້ຢູ່ພຸ້ນເດ້ເວີຍເນາະ ຫຼັງຄາສັງກະສີຢ່າງດີ ເປີດພັດລົມໃຫ້ຢ່າງດີພຸ້ນເດ້ເນາະ. ລ້ຽງຄອກງົວຄອກຄວາຍບ້ານເຮົານະ ປະເທດໄທນະ. ນະ ນັ້ນ ແຕ່ວ່ານັ້ນຄືໂຮງຮຽນປະເທດລາວ ໄປຮຽນລວມກັນ ຈັກແມ່ນສອງຊັ້ນສາມຊັ້ນ ຄູຜູ້ດຽວສອນຢູ່ຫັ້ນນະ ຫໍ່ເຂົ້າໄປກິນ ນັ້ນລະສະພາບ. ແລ້ວຢູ່ບໍ່ຢ່າ ຊິມາວ່າຊິມາຍຶດປະເທດໄທ. ມັນເອົາຕັກກະຄວາມຄິດນີ້ ຄົວເວົ້າໄດ້ ຄົວເວົ້າໄດ້ນະ ຄົວເວົ້າເປັນ ແລ້ວກໍເວົ້າອອກມາ ຈັກໃຜຊິຟັງເຈົ້າຂອງໄດ້ນະ ຟັງວ່າຈັ່ງຊັ້ນ. ມັນກໍສ່ຳກັນກັບທ້າວລັດຖະມົນຕີກະຊວງສຶກສາ ວ່າຊິສ້າງສະພານຂ້າມແມ່ນ້ຳຊ່ອງ ຝັ່ງໄທໄປມາເລເຊຍນັ້ນລະ ລົດໄຟ ຊິເຮັດລົດໄຟຄວາມເລັວສູງໄປ ລົດໄຟມັນລົດໄຟຈີນ ອັນລາວເຮັດລົດໄຟເປັນແຕ່ມື້ເຫິງ ເຈົ້າເຮັດຫຍັງເປັນແດ່ນະ? ເຈົ້າຊິໄປເອົາລົດໄຟຈີນແລ່ນນະ ສີຈິ້ນຜິງ ເຂົາຊິເວົ້າກັບເຈົ້າບໍ່ລະ? ມັນຄົນລະລະດັບ. ລັດຖະມົນຕີລາວນີ້ ຍົດລັດຖະມົນຕີລາວນີ້ ມັນກໍແຄ່ຍົດນະ. ຄັນທຽບໃສ່ບ້ານເຮົາ ບອກແລ້ວວ່າເປັນນາຍອຳເພີ ເປັນກຳນັນບ້ານເຮົານີ້ ເຂົາຍັງມີສັກສີກວ່າລັດຖະມົນຕີລາວນະ. ຄັນຊິໄປເວົ້າຈັ່ງຊັ້ນ ຜູ້ເວົ້າຈັ່ງຊັ້ນນະ ເຮົາກໍບໍ່ໄດ້ດູຖູກເຂົາເບິດສູ່ຄົນດອກ. ຜູ້ໄປເວົ້າຈັ່ງຊັ້ນລະ ຄືວ່າສັກສີ ຄວາມຮູ້ຄວາມສາມາດ ມັນດ້ອຍຄວາມສາມາດຂະໜາດນັ້ນນະ. ຂະໜາດ ຜອ ໂຮງຮຽນນີ້ ເຂົາກໍຍັງຈົບປະລິນຍາໂທນະ ຊຸມື້ນີ້ນະ. ຄົນລາວເປັນຈັ່ງໃດລະ? ໄປຮຽນຫຍັງມາ ຈັ່ງຄ່ອຍໄປເວົ້າສ່ຳນັ້ນ? ເອົາຄວາມຄິດໄປເວົ້າ. ຂຽນເຟສບຸກເປັນ ກໍໄປຂຽນອ້າງຄົນ ຄົນກໍຫຸ້ມວຶ້ນ. ກໍເພາະວ່າຄົນລາວເຂົາກໍ ເຫັນຜູ້ໃຫຍ່ຄິດ ເຂົາກໍໂຫ່ນຳໄປຈັ່ງຊັ້ນລະ. ແລ້ວໃນທີ່ສຸດເປັນຈັ່ງໃດ? ກະທົວໄທລົງອອກໄປ ໄປອະທິບາຍສູ່ກັນຟັງ. ໂງ່ປານໃດບັດນີ້? ຄວາມໂງ່ເຈົ້າຂອງນີ້ໂງ່ປານໃດ? ມັນສຸດບໍ່ຄວາມໂງ່ນີ້ນະ? ຮູ້ຈັກບໍ່ວ່າທະເລມັນເລິກສ່ຳໃດ? ມັນບໍ່ແມ່ນຫ້ວຍເດ້ທະເລນະ ເລິກເປັນຮ້ອຍໆເມັດນະ ຢ່າງໜ້ອຍມັນເລິກເປັນຮ້ອຍໆເມັດ. ເສົາທີ່ວ່າຈະໄປເທຄອນກຣີດ ຄວາມເລິກ 100 ເມັດນີ້ ເຈົ້າວ່າ ແລ້ວລາວນີ້ເຄີຍເຮັດອີ່ຫຍັງແດ່ ຈັ່ງຄ່ອຍຊິໄປຄິດວ່າເຂົາເອົາລົດໄຟຂ້າມທະເລໄປໄດ້? ນັ້ນລະ ຄືເວົ້າລົງວ່າສຽງ ກໍຄືກັນນີ້ລະ ຄືກັນກັບຍຶດປະເທດໄທນີ້ລະ ບໍ່ຕ່າງກັນ. ຄວາມເວົ້ານັ້ນນະ ຊິເອົາລົດໄຟຂ້າມທະເລກັບແຜ່ນດິນລາວ ທະຫານລາວມາຍຶດປະເທດໄທນີ້ສ່ຳກັນ. ສອງຄວາມຄິດນີ້ສ່ຳກັນເລີຍ. ຄວາມເປັນໄປໄດ້ຂອງມັນນີ້ເທົ່າກັນ ຄືສູນ ຫຼື ຕ່ຳສູນ ຕ່ຳສູນນະ. ບໍ່ແມ່ນວ່າມັນເປັນສູນນະ ຕ່ຳກວ່າສູນ. ທາງທີ່ຖືກຕ້ອງ ທາງທີ່ເປັນໄປໄດ້ ກໍຄືເອົາຄົນລາວມາຮັບຈ້າງຢູ່ໃນປະເທດໄທ ພໍໄດ້ຢູ່ໄດ້ກິນ ມາປິ່ນມາປົວໃນປະເທດໄທ. ຄັນມີເງິນມີຄຳແດ່ ກໍເອົາຂ້າມດ່ານມາ ພໍໄດ້ມາເຫັນປະເທດໄທ ພໍໄດ້ມາຢຽບແຜ່ນດິນໄທນະ. ຄັນວ່າມາເຫັນແຜ່ນດິນໄທ ລົງກາບງາມໆພ້ອມກໍໄດ້. ນັ້ນຄືບຸນວາສະໜາຂອງຄົນລາວນະ. ກາບງາມໆ ໂອ້ຍ ປະເທດໄທແທ້ໆ ສະຫວັນເປັນຈັ່ງຊີ້ຕິ. ຕ້ອງວ່າຈັ່ງຊັ້ນ ມັນຍັງຊິຖືກ. ບໍ່ແມ່ນວ່າມາ ຊິມາຍຶດໂດຍອຳນາດບາດໃຫຍ່ນະ ຊິມາສະແດງອຳນາດບາດໃຫຍ່ຢູ່ໃນປະເທດໄທນີ້ນະ. ແມ່ນຄວາມຝັນເຂົາກໍວ່າ ມັນບໍ່ໄດ້ຝັນ ມັນບໍ່ໄດ້ຝັນດອກ ຝັນກໍຍັງບໍ່ກ້າຝັນນະ ສ່ຳນັ້ນ. ອັນທາງທີ່ດີນະຄື ໂອ້ຍ ກູຢາກໄປຮັບຈ້າງປະເທດໄທເດ້ ເງິນເດືອນ 1,000 ກວ່າບາດ 2,000 ກວ່າບາດ ມັນບໍ່ກຸ້ມລ້ຽງລູກລ້ຽງເມຍ. ໄປທຳງານປະເທດໄທ ໄດ້ຂ່າວວ່າເຂົາໄດ້ເປັນໝື່ນສອງໝື່ນເດ້. ໂອ້ຍ ກູຢາກໄປເດ້ ຍົກມືໃສ່ຫົວຊຸມື້ເດີ. ຝັນຈັ່ງຊັ້ນນະ ຍັງມີໂອກາດເປັນຈິງນະ ທະຫານ ທະຫານອັນດອກລາຍຫຼາຍໆທັງຫຼາຍນັ້ນນະ ຈັກອັນໄດ້ມາແຕ່ໃສຍົດເພິ່ນນະ ຈະໄດ້ມາໃສ ໃສ່ລົງໄປຮອດ ໃສ່ລົງໄປເສຍເຕັມແລ້ວ ໃສ່ລາມໄປຮອດສົ້ງ. ມັນໂກ້ໝ່ອງໃດລະນະ? ໂກ້ໝ່ອງໃດ? ຜູ້ໃດວ່າເຈົ້າຫຼູຫຼານະ? ຍົດຈັ່ງຊັ້ນນີ້ ໄດ້ຢູ່ໄດ້ກິນຫຍັງ ຫໍ່ເຂົ້າໄປກິນນຳແມ່ນບໍ່? ນັ້ນລະ ເຮົາຊິບອກເລີຍວ່າ ຕັ້ງໃຈຝັນດີໆ ຍົກມືໄຫວ້ຊຸມື້ຊຸມື້. ໂອ້ຍ ຢາກໄປທຳງານປະເທດໄທເດ້ ໄດ້ຂ່າວວ່າເຂົາເງິນເດືອນໝື່ນກວ່າບາດ ຢູ່ປະເທດລາວມັນບໍ່ກຸ້ມຢູ່ກຸ້ມກິນ. ຝັນໄປເລື້ອຍໆ ຝັນຊຸມື້ຊຸມື້ຊຸມື້. ຄວາມຈິງນະມີສິດເປັນໄປໄດ້. ອັນເລື່ອງເວົ້າສູ່ຄົນຟັງວ່າມັນເທ່ ຊິມາລົບປະເທດໄທ ຊິມາຍຶດແຜ່ນດິນປະເທດໄທ ມັນເວົ້າໄປມັນຊິຢາກອາຍເຈົ້າຂອງ ບໍ່ແມ່ນຢາກອາຍຜູ້ອື່ນເດ້ ຢາກອາຍເຈົ້າຂອງ. ເວົ້າໄປນັ້ນນະ ອອກໄປ ມັນສຽງມັນຕ້ອງເຂົ້າຫູເຈົ້າຂອງກ່ອນ ຫູເຈົ້າຂອງອະໄດ້ຍິນ ໄດ້ຍິນແລ້ວ ໄປຮອດຫູຜູ້ອື່ນແຮງເປັນຕາຢາກອາຍຕື່ມ ໜັກເຂົ້າໄປອີກນະ. ໄປຮອດໂຊຊຽວ ຂຶ້ນໂຊຊຽວໄປ ຄົນໄທເຂົາກໍໄດ້ຍິນນະ ເຂົາກໍໄດ້ຍິນ ຄວາມຮູ້ສຶກຂອງເຂົາກໍຄື ໂອ້ຍ ອັນປານໃດບັກມັນເວົ້ານະ ມັນຊິມາຮັບຈ້າງບ້ານເຮົາລະຫື? ຊິໃຫ້ມັນຢູ່ດອກ 300 300 ເດືອນໜຶ່ງກໍໄດ້ 9,000 ເດ້ເວີຍນະ ເດືອນໜຶ່ງໄດ້ 9,000 300 ນະ. ມັນເປັນຈັ່ງຊັ້ນ. ນັ້ນກໍຄືຄວາມເປັນໄປໄດ້ທີ່ເກີນ 50% ຖ້າຄົນລາວຝັນວ່າຈະມາທຳງານມາຮັບໃຊ້ປະເທດໄທນະ ຈະຂໍຮັບໃຊ້ປະເທດໄທຈົນວັນຕາຍ ນັ້ນຄືຄວາມເປັນໄປໄດ້ທີ່ຄົນລາວປາກດັງ ປາກແຂງ ປາກໃຫຍ່ທັງຫຼາຍ ຢາກເວົ້າໄປ ຢາກໄອດັງໆ ໃຫ້ພາກລັດໄດ້ຍິນ ໄດ້ຊົມເຊີຍ. ນັ້ນລະເປັນການຊົມເຊີຍ ຊົມເຊີຍພາກລັດ ກໍຄືເວົ້າວ່າຈັ່ງຊັ້ນລະ ຊິມາຍຶດປະເທດໄທ ເປັນການຊົມເຊີຍ. ແຕ່ຢູ່ໃນໃຈນະ ຢາກມາຮັບຈ້າງ ຢາກມາຮັບຈ້າງ ຂັບລົດມາທ່ຽວ ຄືຈັ່ງຊຸມບ່າວໂບ້ ບ່າວຕົ້ນ ໄປມາທຳງານປະເທດໄທແລ້ວ ໄປຫານອນເຕັນນອນຊົມວິວຢູ່ໃສກໍໄດ້ ບໍ່ມີຜູ້ໃດໄປປຸ້ນໄປຈັບ ບໍ່ມີຜູ້ໃດໄປຖາມເອົາເງິນເອົາທອງ ຕະຫຼອດປອດໄພ. ຕື່ນເຊົ້າມາຫາຍໃຈອາກາດເຢັນດີ ຕົ້ມກາແຟ ຕົ້ມແນວຢູ່ແນວກິນສູ່ກັນກິນ. ນີ້ຄືປະເທດໄທ. ບໍ່ຈຳເປັນວ່າຕ້ອງນອນໃສ ນອນກາງດິນກິນກາງຊາຍເຂົາກໍບໍ່ວ່າ ບໍ່ມີຄວາມອັນຕະລາຍຈາກກອງຫຼອນ ກອງໃດຊິມາຕວດມາຈັບເຈົ້າ ບໍ່ມີ. ຕາບໃດທີ່ເຈົ້າບໍ່ສ້າງບັນຫາໃຫ້ປະຊາຊົນ ສ້າງບັນຫາໃຫ້ຄົນອື່ນ ບໍ່ໄປລົບກວນຄົນອື່ນ ບໍ່ສົ່ງສຽງດັງ ເຈົ້າໄປນອນພັກຜ່ອນຢູ່ໃສກໍໄດ້ ຊາຍຫາດ ຊາຍທະເລ ລິມເຂົາ ລິມປ່າ ເຂົາກໍໄປເຮັດໃຫ້ເບິ່ງ. ນັ້ນຄືອິດສະຫຼະພາບຂອງປະເທດໄທ. ເຂົາຢາກເວົ້າຄວາມໃດເຂົາກໍເວົ້າ. ຄົນລາວເຂົາມາເຫັນແລ້ວ ເຂົາຄືມາຂຶ້ນສະຫວັນ ຫັນໜ້າໄປປະເທດລາວ ເຂົາກໍເອົາຫຍັງໄປອ້າງ ເອົາຖະໜົນຫົນທາງໄປໃຫ້ເບິ່ງ ເອົາແນວຢູ່ແນວກິນມາເຮັດສູ່ກັນຢູ່ກັນກິນ. ຄົນລາວຕ່າງຖິ່ນຕ່າງແດນຕ່າງດ້າວ ມາທຳງານໃນປະເທດໄທ ເງິນເດືອນອອກກໍມາຕຸ້ມມາໂຮມກັນ ຫາແນວຢູ່ແນວກິນສູ່ກັນກິນ ຄຸຍກັນສະໜຸກສະໜານ ນອນຢູ່ນຳກັນວື່ນວັນ. ໃຜລະມາຕວດ? ໃຜມາຕວດ? ໃຜມາຈັບ? ໃຜມາຂໍເງິນ? ໃຜພາຍປືນມາຂໍເງິນ ມາຂົ່ມຂູ່ເຂົາ? ບໍ່ມີ ບໍ່ມີນະ. ນັ້ນກໍຄືຄວາມສຸກ. ເຂົາມາຢູ່ປະເທດໄທນີ້ ມັນຄືສະຫວັນຂອງເຂົາເລີຍນະ ໄດ້ຢູ່ໄດ້ກິນ ເງິນກໍເກັບໄວ້ນະ ສົ່ງໄປໃຫ້ພໍ່ໃຫ້ແມ່ ໄດ້ຢູ່ໄດ້ໃຊ້. ເຂດໃດປອດໄພເຂົາກໍສ້າງບ້ານສ້າງເຮືອນ. ໝ່ອງໃດເຂົາຄິດວ່າດຽວຫຼວງເຂົາຊິມາຍຶດ ເຂົາບໍ່ສ້າງ ເຂົາຮູ້ຕົວແລ້ວ. ດຽວຫຼວງຊິມາຍຶດແລ້ວນີ້ ທີ່ເຮົານີ້ບໍ່ໝັ້ນໃຈແລ້ວ ເກັບເງິນໄວ້ປະເທດໄທນະ ຫາວິທີເອົາລູກເອົາເຕົ້າມາ ເອົາລູກເອົາເຕົ້າມາລຽນຕາມຊາຍດົງຊາຍແດນ. ພໍ່ແມ່ມາທຳງານປະເທດໄທກໍເອົາລູກມາລຽນນຳ. ນັ້ນຄືຄວາມຄິດວ່າລາວມັນບໍ່ປອດໄພສຳລັບ ແມ້ແຕ່ເຂົາເປັນຄົນລາວແທ້ໆ ເຂົາກໍຮູ້ສຶກສິ້ນຫວັງນະ ສິ້ນຫວັງຢ່າງເດັດຂາດ. ໃນເມື່ອວ່າມາປະເທດໄທແລ້ວ ມັນເກີດຄວາມຫວັງອັນໃໝ່ຂຶ້ນມານະ ຄວາມຫວັງຂອງຄົນລາວເກີດຂຶ້ນມາໃໝ່ ເພາະວ່າໂອກາດມາເຖິງແລ້ວ. ການທຳງານ ຄວາມຂະຫຍັນໝັ່ນພຽນ ມັນເປັນສັນຊາດຕະຍານຂອງຜູ້ຈະເລີນ. ບໍ່ແມ່ນວ່າສະບາຍ ນອນສະບາຍ ງານການບໍ່ເຮັດ ມັນຊິສະຫວັນຊິມາເກີຍ ມັນບໍ່ແມ່ນ. ມັນຕ້ອງຮັກການທຳງານ. ການທຳງານໜັກນີ້ຄືຊີວິດປະຈຳວັນ ຄືຄວາມສຸກຂອງມະນຸດ ຄືຄວາມຫວັງຂອງມະນຸດ. ບໍ່ແມ່ນວ່ານອນຢູ່ນອນກິນສະບາຍໆ ແລ້ວອີ່ຫຍັງກໍຊິມາເກີຍ ມາເກີຍເດ້ ມັນເປັນໄປບໍ່ໄດ້. ຢາກຊິໄປນອນໃຫ້ບັກມ່ວງຕົກໃສ່ປາກ ມັນເປັນໄປບໍ່ໄດ້ເດີຄົນລາວນະ. ໄອ້ສິ່ງທີ່ເປັນໄປບໍ່ໄດ້ ພູດເຂົ້າຫູເຈົ້າຫູນາຍ ເປັນການໃຫ້ເຂົາຊື່ນຊົມເຈົ້າຂອງ. ວຽກວ່າການງານບໍ່ສ້າງດອກນະ. ຄັນຢາກມີຄວາມຫວັງ ອາດຈະຕ້ອງມາປະເທດໄທ ມາຮັບຈ້າງເຂົາ ມາທຳຕົວອ່ອນນ້ອມຖ່ອມຕົນ ທຳມະດາ ເໝືອນກັບຄົນໃນຊາດ. ເຂົາກໍເໝືອນກັນໝົດນັ້ນແຫຼະ. ຄົນທຳງານຕຳແໜ່ງອະໄລ ມັນກໍຕ້ອງຢູ່ຕາມຖານະເຈົ້າຂອງ. ບໍ່ວ່າຄົນໄທ ຄົນລາວ ຂະເໝນ ພະມ້າ ຄວາມອ່ອນນ້ອມຖ່ອມຕົນ ຄວາມມີກຽດຂອງມະນຸດ ມັນເທົ່າທຽມກັນໄປໝົດ. ມັນຂຶ້ນຢູ່ກັບວ່າຕົວສ້າງເນື້ອສ້າງຕົວ ຄວາມແຂງແກຮ່ງຕົວເອງມາກຂຶ້ນເທົ່າໃດ. ຕົວເອງແຂງແກຮ່ງເປັນທີ່ເພິ່ງຂອງຄົນອື່ນ ມັນກໍໄດ້ຮັບຄວາມຊື່ນຊົມນັບຖືຈາກຄົນທົ່ວໄປເທົ່ານັ້ນເອງ. ໃຄກໍທຳໄດ້. ຂໍໃຫ້ເຈົ້າມີຄວາມພຽນ ຂະຫຍັນໝັ່ນພຽນນະ ບໍ່ຕ້ອງໄປໃຊ້ອຳນາດວາສະໜາອີ່ຫຍັງທັງສິ້ນ. ບັງຄັບຕົວເອງງ່າຍທີ່ສຸດ, ຢ່າໄປບັງຄັບຜູ້ອື່ນ. ບັງຄັບຕົວເອງໃຫ້ທຳໄດ້ ໃຫ້ທຳໃຈນະ. ນີ້ຄືຄວາມຄິດຄວາມອ່ານຂອງຜູ້ຈະເລີນແລ້ວ. ບໍ່ວ່າຈະໄປຫາທ່ຽວແຕ່ບັງຄັບແຕ່ຄົນອື່ນ ແຕ່ຕົວເອງໄມ່ທຳ. ຄືຢ່າງລາວ ຄືຢ່າງຜູ້ນຳຝ່າຍລັດຖະບານຄອມມູນິດລາວເຮັດຢູ່ຊຸມື້ນີ້. ຕົວເອງນີ້ເປັນເຈົ້ານາຍ ເປັນສະຫວັນ ແຕ່ຈະບັງຄັບຄົນອື່ນເຂົາໃຫ້ເປັນທາດ ເປັນນະລົກ. ນັ້ນລະ ຄວາມລ່ອຍຫຼໍຂອງຄົນລາວກໍຊິຄ່ອຍສູນສິ້ນໄປ ວັນລະເລັກລະນ້ອຍ. ມາຮອດມື້ນີ້ມັນບໍ່ໜ້ອຍແລ້ວ, ມັນເກີນເຄິ່ງຂອງຄວາມຈິງແລ້ວນະ. ບໍ່ວ່າຫວຽດວ່າຈີນ ເຂົາເຂົ້າມາເປັນນາຍ 100% ລຽບຮ້ອຍແລ້ວນະ. ເຫຼືອແຕ່ວ່າຈະໄລ່ຄົນລາວໄປໃສ. ໄດ້ມາແທ້ ມາອີສານນັ້ນນະ ຄົນລາວນະ ບໍ່ຕ້ອງຫ່ວງເດີ ເຈົ້າໄດ້ມາແທ້ ເຈົ້າຢ່າມາຍຶດແທ້ ຍຶດອາຊີບຮັບຈ້າງນະ. ເຈົ້າມາຍຶດອາຊີບຮັບຈ້າງໃນປະເທດໄທນະ ກໍຈະມີຄວາມສຸກແບບຄົນມາຮັບຈ້າງນະ ມານອນຢູ່ນອນກິນກາງດິນກາງຊາຍ ຢູ່ຖຽງນາ ໂສກັນແຕກຕຶມໆ ເຂົາບໍ່ໄດ້ວ່າຫຍັງນັ້ນລະ ຢູ່ໄດ້ ບໍ່ມີກອງຫຼອນມາຕວດ. ກອງຫຼອນ ບັກກອງຫຼອນກໍຄືກັນ ມຶງກໍຈຳເປັນຕ້ອງມາຄືກັນ ມາຮັບຈ້າງຄືກັນ ມຶງບໍ່ໄດ້ມາຂົ່ມຂູ່ຂົ່ມເຫງຜູ້ໃດດອກ ມາຮັບຈ້າງຄືກັນ ມາຢູ່ປະເທດໄທນະ ນັ້ນຄືທາງລອດ. ພໍມາຮອດແລ້ວ ມຶງຈັ່ງຊິຮູ້ວ່ານັ້ນຄືທາງລອດ. ບໍ່ແມ່ນວ່າໄປນອນຢູ່ນອນກິນເດ້ເວີຍ ບໍ່ແມ່ນວ່າໄປຂູ່ມາກິນ ຈະຕ້ອງມາທຳງານ ທຳງານ ງານຄືອະນາຄົດເລີຍນະ. ຄົນລາວທັງຫຼາຍນະ ຄົນລາວທັງຫຼາຍ ຊິບອກໃຫ້ ນັ້ນລະຄືຄວາມຫວັງທີ່ຈະເປັນຈິງຂອງຄົນລາວທັງປະເທດ ມາເລີຍ ປະເທດພາກອີສານນີ້ບໍ່ເຕັມ ຄົນລາວແຄ່ 7 ລ້ານນີ້ບໍ່ເຕັມ ພາກອີສານນະ ມາກະຈາຍກັນຢູ່ ຂຶ້ນໄປເໜືອນຳແດ່ ຄັນມີຄວາມສາມາດກໍສົ່ງຕໍ່ໄປພາກກາງ ບໍ່ຕ້ອງໄປຕ້ອນຍາກ ບໍ່ຕ້ອງໄປຕ້ອນຄືສະໄໝລົບກັນ ສະໄໝອັນ ອີ່ຫຍັງ ພານຸ ອີ່ຫຍັງວະ ລະ ສອງກະສັດພວກເຈົ້ານະ ບໍ່ຕ້ອງໄປຕ້ອນຜູ້ຄົນຍາກ ມັນຈະຖືກດຶງດູດດ້ວຍເງິນ ດ້ວຍຄວາມສຸກ ດ້ວຍຄວາມອະນາຄົດ ນີ້ແຫຼະ ມັນຈະດຶງດູດຄົນລາວມາເລີຍ ດູດມາ ບໍ່ຕ້ອງໄປຕ້ອນມາ ບໍ່ຕ້ອງໄປບັງຄັບມານະ ນັ້ນຄືອະນາຄົດຂອງລາວ ຂອງຄົນລາວ. ເພາະຫຍັງ? ອີກປະການໜຶ່ງ ຈີນກັບແກວເຂົາກໍຊິໄລ່ພວກເຈົ້າເອງ ຖືກຈີນ ຖືກແກວໄລ່ອອກ ມາປະເທດໄທມັນມີລາຍໄດ້ ມັນກໍມີທາງດຽວເທົ່ານັ້ນຕິນະ ມັນກໍມີທາງດຽວ. ໄອ້ຄົນທີ່ພູດມາກໆວ່າຈະມາຍຶດພາກອີສານນີ້ ມຶງກໍໄດ້ມາຄືກັນ ແຕ່ມາຮັບຈ້າງເດີ ມາຮັບຈ້າງເຂົາ ນັ້ນລະໝ່ອງໄດ້ມາ. ຄວາມເວົ້ານັ້ນເປັນແຄ່ຄວາມຈຳເຈົ້າຂອງນະ ຜູ້ອື່ນບໍ່ມີຜູ້ໃດຈຳດອກ. ເອົາ ໂອເຄ ນີ້ກໍເວົ້າສູ່ກັນຟັງ ໃຫ້ຄົນໄທເຮົາໄດ້ຍິນ ຄົນລາວກໍໄດ້ຍິນໄດ້ ບໍ່ໄດ້ວ່າເດ້ນີ້ ເຂົາບໍ່ໄດ້ຂວາງກັ້ນນະ ອັນເນີ້ຍນະ ຢູທູບຊ່ອງເຂົາບໍ່ໄດ້ຂວາງກັ້ນ ຢູ່ໃນລາວກໍເປີດດູໄດ້ ແຕ່ນັ້ນມັນຄືຄວາມຈິງ ນັ້ນຄືຄວາມຈິງ ໄມ່ໃຊ່ເລື່ອງຂົມຂືນນະ ຄົນລາວເອີຍ ເປັນອະນາຄົດອັນດີຂອງປະຊາຊົນລາວນະ. ສ່ວນແຜ່ນດິນລາວຊິໄປຈັ່ງໃດ ມັນກໍເລື່ອງຂອງເຂົາລະ ເພາະວ່າສຳປະທານມັນເປັນຂອງຈີນໄປໝົດແລ້ວນະ ແຜ່ນດິນມັນກໍເປັນຂອງຈີນໄປໝົດແລ້ວ ເຂົາກໍໄລ່ພວກເຈົ້າອອກນະ. ເຮົາບໍ່ໄດ້ໄລ່ເດ້ ປະເທດໄທນີ້ເປັນແຫຼ່ງດຶງດູດ ເຂົາໄມ່ໄດ້ໄລ່ ໄມ່ໄດ້ໄປຂັບໄລ່ເຈົ້າມາ ເຈົ້າມາເອງ ເຈົ້າສະໝັກໃຈທີ່ຈະມານະ ໂປດຮັບຊາບເອົາໄວ້ນະ. ຈະໄດ້ມາເວົ້າໄທປ່ອງໆຢູ່ພີ້ລະ ມັນບໍ່ຂາຍຊາດດອກ ມາເວົ້າໄທຢູ່ໃນເມືອງໄທອະ ຝຶກໄວ້ເດີ ຝຶກໄວ້ ຝຶກພາສາໄທ ມັນຊິໄດ້ບໍ່ໄດ້ມາຫັດດົນ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ຮັບຟັງ ໄດ້ເບິ່ງ ໄດ້ຊົມຄົນໄທເນາະ ທີ່ເພິ່ນໄດ້ເວົ້າເຖິງຄົນທີ່ມັກເວົ້າມັກວ່າໃຫ້ກັບປະເທດໄທ ໂດຍສະເພາະແມ່ນບາງຄົນມັກຄອມເມັນ ຫຼືວ່າອອກມາອັດຄລິບເວົ້າຈັ່ງຊັ້ນຈັ່ງຊີ້ ຢຽດຫຍາມກັນອີ່ຫຍັງກັນທຸກຄົນ ມັນກະເຮັດໃຫ້ລາມປາມໄປເປັນວົງກວ້າງເນາະ ໂດຍສະເພາະແມ່ນມັນຈະມີຜົນກະທົບຕໍ່ຄົນລາວເຮົາທີ່ເຮັດວຽກເຮັດງານຢູ່ໃນຝັ່ງໄທ ແລ້ວກະຄົນລາວຢູ່ໃນປະເທດລາວເອງເນາະ. ແນວນີ້ແຫຼະຈັ່ງວ່າເນາະ ກ່ອນເຮົາຈະເວົ້າອີ່ຫຍັງໄປ ກໍຕ້ອງໃຫ້ກຽດເຊິ່ງກັນແລະກັນທຸກຄົນ. ເຮົາຄວນຈະຮັກແພງກັນ ໄປມາຫາສູ່ກັນຄືອ້າຍຄືນ້ອງ ເພາະວ່າເຮົາຍັງອາໄສເຊິ່ງກັນແລະກັນທຸກຄົນ. ເຮົາເຮັດແນວໃດຈະຮັກແພງກັນ ບ່າວລຸຍຄິດວ່າມັນເປັນສິ່ງທີ່ດີເນາະ. ເຮົາບໍ່ຄວນຈະເວົ້າອັນໃດທີ່ກະທົບຈິດໃຈ ຫຼືວ່າກະທົບຄວາມຮູ້ສຶກຂອງກັນແລະກັນ. ຖ້າມັນເກີດເລື່ອງບໍ່ດີມາ ເຮົາກໍອາດຈະຢູ່ນຳກັນຄ່ອນຂ້າງຈະຍາກເນາະທຸກຄົນ. ກໍຄືດັ່ງທີ່ທ່ານເພິ່ນໄດ້ເວົ້າຢູ່ໃນຄລິບວິດີໂອທີ່ເຮົາໄດ້ຮັບຟັງໄປຫວ່າງກີ້ແລ້ວເນາະ. ໃນມຸມມອງຂອງເພິ່ນກໍໄດ້ເວົ້າໄປຫຼາຍໆສິ່ງຫຼາຍໆຢ່າງທຸກຄົນ. ບ່າວລຸຍຟັງໄປກໍຈົນອຶ້ງເລີຍເນາະ. ສິ່ງທີ່ເພິ່ນເວົ້າມາມັນກໍບໍ່ນອກເໜືອຈາກຄວາມຈິງແລ້ວເນາະ. ອັນໃດທີ່ດີ ອັນໃດທີ່ບໍ່ດີ ເຮົາກໍຄວນຈະເອົາມາປັບປຸງໃຊ້ກັບຕົວເຮົາເອງ ແລ້ວກະພັດທະນາຄອບຄົວ ກໍຄືປະເທດຊາດໃຫ້ມັນດີຂຶ້ນໃນອະນາຄົດ. ແນວໃດມັນຈະດີ ແນວໃດມັນຈະມີຄວາມສຸກ ແລ້ວກະຮັກແພງກັນ ເຮົາກໍຄວນຈະເອົາສິ່ງນັ້ນມາປັບໃຊ້ໃຫ້ມັນເກີດປະໂຫຍດເນາະທຸກຄົນ. ມັນຈະເປັນການດີທີ່ສຸດ. ບ່າວລຸຍຈະບໍ່ຂໍເວົ້າຫຼາຍສຳລັບເລື່ອງແບບນີ້ເນາະ ກໍເຂົ້າໃຈກັນຢູ່ເນາະ. ຖ້າຫາກພີ່ນ້ອງເດ ຫາກມີຄວາມຄິດເຫັນແນວໃດທຸກຄົນ ກ່ຽວກັບເລື່ອງລາວດັ່ງກ່າວນີ້ ຫຼືວ່າມີມຸມມອງອັນໃດທີ່ວ່າແຕກຕ່າງຈາກທ່ານທີ່ເພິ່ນເວົ້າມາ ຫຼືວ່າສິ່ງທີ່ບ່າວລຸຍເວົ້າໄປ ກໍສາມາດຄອມເມັນມາເພີ່ມເຕີມໄດ້ເດີເນາະ. ສຳລັບມື້ນີ້ເນາະ ບ່າວລຸຍກໍຈະຂໍອຳລາພາຈາກພີ່ນ້ອງໄປພຽງສ່ຳນີ້ເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.